ສະບາຍດີ ສະຫວັດດີຄັບພໍ່ແມ່ພີ່ນ້ອງ ກັບມາພົບພໍ້ກັນອີກແລ້ວຄັບ ມື້ນີ້ເປັນຊ່ວງບ່າຍໆ ມີໂອກາດໜ້ອຍໜຶ່ງໄດ້ແວະເຂົ້າມາຫຼິ້ນໃນສວນສາທາລະນະ ຫຼັງຈາກມາຊື້ເອົາອາຫານ ຊື້ຂອງຢູ່ຂອງກິນນະພີ່ນ້ອງ. ເຫັນແສງແດດອອກ ກໍເລີຍພາພີ່ນ້ອງແວະເຂົ້າມາຫຼິ້ນໃນສວນສາທາລະນະ. ຮູ້ສຶກວ່າຕົ້ນໄມ້ກຳລັງປ່ຽນສີແລ້ວພີ່ນ້ອງ ເລີ່ມໂຊຄວາມສວຍງາມອອກມາໃຫ້ເຫັນແລ້ວພີ່ນ້ອງ ກ່ອນຈະເຂົ້າໜ້າໜາວ. ເປັນສະເໜ່ອີກຢ່າງໜຶ່ງຂອງທຳມະຊາດພີ່ນ້ອງ. ໂອ້ ຕົ້ນນັ້ນສີເຫຼືອງງາມຂະໜາດພີ່ນ້ອງນະ. ບໍ່ຮູ້ເປັນຕົ້ນຫຍັງອັນນັ້ນ ສົງໄສຈະເປັນຕົ້ນເມເປິລພີ່ນ້ອງ ເພາະວ່າຜົມກໍບໍ່ໄດ້ເຂົ້າໄປຢູ່ໃກ້ ບໍ່ໄດ້ສັງເກດເບິ່ງ ແຕ່ສ່ວນໃຫຍ່ຢູ່ໃນສວນນີ້ຈະມີຕົ້ນເມເປິລກັບຕົ້ນໂອກພີ່ນ້ອງຫຼາຍ. ນີ້ ຕົ້ນໂອກຍັງບໍ່ທັນໄດ້ອອກສີເລີຍ. ສ່ວນມາກຕົ້ນເມເປິລຈະໄປກ່ອນພີ່ນ້ອງ. ເປັນສະເໜ່ຢ່າງໜຶ່ງຂອງທຳມະຊາດ ໃນຊ່ວງກ່ອນຈະເຂົ້າໜ້າໜາວພີ່ນ້ອງ. ພາພີ່ນ້ອງເຮົາແວະເຂົ້າມາຫຼິ້ນ ຕ່າງມາເກັບເອົາພາບບັນຍາກາດຄວາມໜ້າຮັກຂອງກະລອກນ້ອຍນຳພີ່ນ້ອງ. ນີ້ແຫຼະສະເໜ່ຂອງທຳມະຊາດຊ່ວງໜຶ່ງ ໃນຊ່ວງກ່ອນຈະເຂົ້າໜ້າໜາວຂອງປະເທດແຄນາດາເພິ່ນ. ມອງອອກມາກໍສວຍງາມໄປອີກຢ່າງໜຶ່ງພີ່ນ້ອງ. ທຳມະຊາດແຕ່ລະລະດູການ ໜ້າຝົນກໍຈະເປັນຄວາມສວຍງາມແບບຮົ່ມລື່ນ, ໜ້າໜາວກໍຈະເປັນຄວາມສວຍງາມແບບວ່າງເປົ່າພີ່ນ້ອງ. ກ່ອນຈະເຂົ້າໜ້າໜາວ ຈະມີຄວາມປ່ຽນແປງ, ຈະມີຄວາມສວຍງາມໂດດເດັ່ນໄປອີກຢ່າງໜຶ່ງພີ່ນ້ອງ. ກະດອກນ້ອຍກໍເປັນວຸ່ນໆຢູ່ ວ່າຊິພາພີ່ນ້ອງເບິ່ງຕົ້ນໄມ້ໃບໄມ້. ເອົາ ມາເອົາຊັ້ນ ເຄີຍໄດ້ກິນໝາກຖົ່ວນຳ ກໍແລ່ນວົນແລ່ນວຽນຢູ່ພີ່ນ້ອງ. ເພິ່ນກໍບໍ່ຢ້ານເນາະ ແນວ ເພິ່ນອາດຈະຈື່ຈະຈຳເຮົາໄດ້ນະພີ່ນ້ອງ ວ່າແຕ່ແວະເຂົ້າມາຫຼິ້ນໃນສວນ. ເພິ່ນເຄີຍໄດ້ກິນນຳ ເພິ່ນກໍແລ່ນເຂົ້າມາຫາ. ນີ້ແຫຼະເປັນສະເໜ່ຢ່າງໜຶ່ງຂອງພວກເຂົາພີ່ນ້ອງ ເຮັດໃຫ້ເຮົາຕິດໃຈ. ເຖິງວ່າເຮົາຈະບໍ່ໄດ້ລ້ຽງເພິ່ນມາເອງກັບມືຕັ້ງແຕ່ນ້ອຍ ແຕ່ວ່າມັນມາຫຼິ້ນນຳເລື້ອຍໆ ມັນກໍເກີດຄວາມຮັກຄວາມຜູກພັນນະພີ່ນ້ອງ. ເຊື່ອງພີ່ນ້ອງ ທັງໆທີ່ພວກເຂົາເປັນກະລອກມາຈາກປ່າ ມາຈາກທຳມະຊາດ ແຕ່ວ່າເຂົາກໍເຊື່ອງ ເຊື່ອງປານກະລອກຢູ່ນຳ ຄ້າຍໆກະລອກຢູ່ນຳສວນສັດນະພີ່ນ້ອງ. ທີ່ຈິງພວກເຂົາມີອິດສະຫຼະ ຢາກໄປໃສກໍໄປໄດ້ນະພີ່ນ້ອງ ເພາະວ່າມັນບໍ່ມີກອບມີເຂດ. ເຮົາມາທ່ຽວ ເຮົາມາຫຼິ້ນ ມັນຈະໄດ້ຄວາມຮູ້ສຶກແຕກຕ່າງພີ່ນ້ອງ ແຕກຕ່າງຈາກເຮົາໄປທ່ຽວສວນສັດ ມັນຈະໄດ້ຄວາມຮູ້ສຶກຄົນລະຟີລລິງນະພີ່ນ້ອງ ໄດ້ຄວາມຮູ້ສຶກແບບເປັນອິດສະຫຼະເສລີ ເປັນທຳມະຊາດ. ມັນກໍເລີຍມອງອອກມາເປັນຄວາມສະບາຍຫູສະບາຍຕາເນາະພີ່ນ້ອງ. ຫຼາຍເດ້ພີ່ນ້ອງ ພີ່ນ້ອງຖາມວ່າຄືມາຫຼາຍກະດອກກະເດືອແທ້ ຜົມວ່າສະເໜ່ອີກຢ່າງໜຶ່ງຂອງສວນສາທາລະນະແຫ່ງນີ້ ມັນຮົ່ມລື່ນພີ່ນ້ອງ ສະຖານທີ່ເໝາະ ແລ້ວກໍມີຄວາມຮົ່ມລື່ນ ມອງອອກມາເປັນທຳມະຊາດ. ອີກຢ່າງໜຶ່ງ ຕົ້ນໄມ້ຢູ່ໃນນີ້ມັນ ແຕ່ລະຕົ້ນທີ່ທາງເທດສະບານ ຫຼືວ່າລັດຖະບານເພິ່ນມາປູກໄວ້ນະ ມັນຈະເປັນຕົ້ນໄມ້ ເວລາເພິ່ນເປັນໜ່ວຍເປັນໝາກມາແລ້ວນະ ຈະເປັນອາຫານໃຫ້ກັບກະລອກນ້ອຍເປັນຢ່າງດີນະພີ່ນ້ອງ. ສ່ວນໃຫຍ່ຈະເປັນຕົ້ນໂອກພີ່ນ້ອງ. ແຕ່ວ່າຊ່ວງນີ້ໝາກໂອກ ໝາກແບລັກວໍນັດນະ ເພິ່ນກໍຈະເບິດລະດູເພິ່ນນະພີ່ນ້ອງ. ກໍຍັງມີພໍຫຼົງເຫຼືອພີ່ນ້ອງ ຍັງມີພໍຫຼົງເຫຼືອ ພໍໄດ້ຢູ່ໄດ້ກິນຢູ່. ມ້ວນທີ່ເພິ່ນຄາຕົ້ນແດ່ ມ້ວນທີ່ເພິ່ນຫຼົ່ນລົງມານຳພື້ນແດ່ ກະລອກນ້ອຍເຮັດຮັງເຮັດຕຸໂປະຢູ່. ຕົກມາປີນີ້ກະລອກນ້ອຍສ້າງຮັງຫຼາຍຂະໜາດພີ່ນ້ອງ. ສົງໄສໂພງເພິ່ນຈະບໍ່ພໍກັນຢູ່ນະ ມັນຫຼາຍເກີນພີ່ນ້ອງ. ສັງເກດເບິ່ງ ມອງໄປຕາມພື້ນຕາມນັ້ນເຕັມຢູ່. ບຸນວາສະໜາເຂົາດີເນາະພີ່ນ້ອງ ມາເກີດຢູ່ເມືອງແຄນາດາ ມາເກີດຢູ່ປະເທດແຄນາດາ. ຖ້າເກີດໄປເປັນຄືຢູ່ບ້ານເຮົານີ້ ມັນກໍບໍ່ເຫຼືອຫຍັງລະພີ່ນ້ອງ. ແມ່ນຄົນເຂົາເຈົ້າບໍ່ກິນ ເຂົາເຈົ້າກໍຈັບໄປຂາຍເນາະພີ່ນ້ອງ ຄຸ້ນປານນີ້. ຂະໜາດບ້ານເຮົາ ບໍ່ແຕ່ເຫັນຄົນແລ່ນເຂົ້າປ່າບຶມບຳບຶມບຳ ມັນກໍຍັງບໍ່ເຫຼືອພີ່ນ້ອງ. ເຂົາເຈົ້າກໍຍັງໄປຫາຈັບມາຂາຍ ໄປຫາລ່າເອົາມາກິນເນາະພີ່ນ້ອງ. ຍິ່ງເປັນກະລອກໂຕໃຫຍ່ໆແບບນີ້ ມັນຈະໄປເຫຼືອຫຍັງບ້ານເຮົາພີ່ນ້ອງ. ຄັນເບິ່ງໄປແລ້ວ ມັນກໍໃຫຍ່ກວ່າບ້ານເຮົາຫຼາຍພີ່ນ້ອງ. ອາດຈະເປັນຄົນລະສາຍພັນບໍ ຫຼືວ່າແນວໃດ ຜົມກໍບໍ່ແນ່ໃຈ. ຜົມເຄີຍເຫັນກະລອກກະແຕຢູ່ບ້ານເຮົາ ມັນໂຕນ້ອຍໆ ພີ່ນ້ອງ. ຕາມໄຮ່ ເວລາເຮົາໄປຮົ້ວໄປສວນ ຫຼືວ່າໄປໄຮ່ໄປນາເນາະພີ່ນ້ອງ ເຫັນກະລອກກະແຕກໍຢາກຊີ້ໃຫ້ລູກໃຫ້ຫຼານເບິ່ງ. ຍົກມືຂຶ້ນຊີ້ກໍບໍ່ທັນ ແລ່ນເຂົ້າປ່າຫາຍວັບເລີຍ. ແຕ່ວ່າຢູ່ນີ້ມັນເປັນໂຕໃຫຍ່ນະພີ່ນ້ອງ ແລ້ວກໍເຊື່ອງ. ເອົ້າ ແກ່ນບັກຖົ່ວບໍ? ເບິ່ງບໍ່ໄດ້ຢ້ານເຮົາຈັກເມັດພີ່ນ້ອງ. ເອົ້າ ກຳລັງວ່າຊິຍ່ອງ ກິນຢູ່ນຳກັນດີໆ ເພິ່ນວ່າ ວ່າຊິຍ່ອງ ແລ່ນໄລ່ຄຸບກັນນະ. ທີ່ຈິງມັນກໍບໍ່ຄ່ອຍຖືກກັນພີ່ນ້ອງ ສີດຳກັບສີເທົານີ້ຈະບໍ່ຄ່ອຍຖືກກັນ. ແຕ່ປົກກະຕິແລ້ວ ອັນນີ້ເດ ໂອ້ ເກັ່ງໂຕນີ້ ວ່າຈະຍ່ອງວ່າເພິ່ນຢູ່ນຳກັນໄດ້ ນ້ອຍໆ ນ້ອຍໆ ໜ້າແຫຼມໆ ຄືວ່າເກັ່ງກວ່າບ້ານກວ່າເມືອງເຂົາແທ້ພີ່ນ້ອງ. ໄລ່ໝູ່ແຕກໜີເບິດເດ້. ປົກກະຕິແລ້ວເພິ່ນກໍຢູ່ນຳກັນບໍ່ຄ່ອຍໄດ້ພີ່ນ້ອງ ສີດຳກັບສີເທົານີ້ ສີດຳນີ້ຈະເກັ່ງກວ່າພີ່ນ້ອງ ຈະມີຄວາມດຸດັນກວ່າ. ສີເທົານີ້ຮູ້ສຶກວ່າເພິ່ນຈະອ່ອນໂຍນນະພີ່ນ້ອງ. ກໍບໍ່ແມ່ນວ່າເພິ່ນຈະໂຫດຮ້າຍໄປທຸກໂຕ ສີດຳກໍໄດ້ ບາງຕົນບາງໂຕນີ້ກໍເປັນຕາແພງອີ່ຫຼີເດ້ພີ່ນ້ອງ. ຍິ່ງຊ່ວງຄົນບໍ່ລົບກວນເພິ່ນ ຜົມມາຖ່າຍທຳຄລິບວິດີໂອ ບາງໂຕສີດຳນີ້ຈົນໄດ້ເອົາຂາກ້ອງດັນອອກກໍມີພີ່ນ້ອງ. ເອົາລະພີ່ນ້ອງ ຫວງອາຫານ ບໍ່ໃຫ້ໝູ່ເຂົ້າມາໃກ້ເລີຍ. ສະເໜ່ ເປັນສະເໜ່ຢ່າງໜຶ່ງຂອງພວກເຂົານະພີ່ນ້ອງ. ເວລາເຮົາອອກມາຫຼິ້ນນຳ ມັນກະມີຄວາມສຸກເນາະພີ່ນ້ອງ. ເຈົ້າຄືມາດື້ແທ້ ເບິ່ງໜ້າຕາເຮັດເປັນລ່ອຍຢູ່ ບໍ່ເປັນຕາຂີ້ດື້ຈັກເມັດ. ເພິ່ນເບິ່ງແນວນີ້ຄືໜ້າຕາເປັນເຊື່ອງໆ ເປັນລ່ອຍຢູ່ນະພີ່ນ້ອງ ບໍ່ເປັນຕາດື້ຕາມຶນຈັກເມັດ. ໂຕກໍໂຕນ້ອຍໆ ໄລ່ກັດເຂົາເສີຍພີ່ນ້ອງ. ເອົ້າ ນັ່ງກິນຢູ່ນີ້ເຈົ້າ ແນ່ ບໍ່ຕ້ອງໃຫ້ກິນແທ້ໆ ມັນແລ່ນໜີ. ເອີຍ ຫົວລົມໜາວເລີ່ມມາແລ້ວພີ່ນ້ອງ ສັງເກດເບິ່ງ ໃບໄມ້ກຳລັງຫຼົ່ນ ກຳລັງລ່ວງ ອາກາດເຢັນໆ ພີ່ນ້ອງ ມື້ນີ້ ແວະເຂົ້າມາຫຼິ້ນໃນສວນ ສູດອາກາດບໍລິສຸດ ຕ່າງເບິ່ງບັນຍາກາດທີ່ປ່ຽນແປງ ກ່ອນຈະເຂົ້າໜ້າໜາວ. ຕົ້ນໄມ້ກໍກຳລັງປ່ຽນສີ ກຳລັງໂຊຄວາມສວຍງາມໃຫ້ເຫັນຄັບ. ເປັນຈັ່ງໃດກໍຂໍຂອບຄຸນທຸກກຳລັງແຮງໃຈເດີຄັບ ທີ່ແວະເຂົ້າມາໃຫ້ກຳລັງໃຈ. ຂໍໃຫ້ພະເຈົ້າຄຸ້ມຄອງຄັບ. ຄລິບນີ້ ຫຼືວ່າວິດີໂອນີ້ ຂໍຈົບໄວ້ພຽງສ່ຳນີ້ຄັບ. ເອົາໄວ້ເຈີກັນໃໝ່ຄລິບວິດີໂອໜ້າພີ່ນ້ອງ. ຂໍໃຫ້ພະເຈົ້າຄຸ້ມຄອງຄັບ. ບາຍບາຍ.